መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደምቱ ከክማ ልሙድ ሰልፍ ክሉ አርእስ አክባር። እድንያይት አምዕል አወልድ አንሳት እብ ደረጀት ወጠን ዲብ አስመረ ትዘከረት። እድንያይት አምዕል አወልድ አንሳት እብ ደረጀት አቅሊም ግብለት በሐር ቀያሕ ትዘከረት። ፈርዕ ማሕበር ወጠን አወልድ አንሳት እዳረት አቅሊም ምግብ እብ ሰወጎት መኪነት ለአድረሰየን አንፋሩ አድሐረ። ምን አክባር ካርጅ፣ ርኢስ ዶናልድ ትራምፕ ዲብ ሩስያ ሐዳስ ደውረት መኔዕ ወሱክ ደራይብ እግል ሊዴ ክምሰል ቀድር ሐበረ። ዲብ ሱርያ፣ ፍንጌ ቅዋት ሕኩማት ሐዳስ ወስሉሓም ሐሽም እብ ለጀራ ተጊሽ ሐዲስ አብርያት ቀተለው። ዲብ አክር ህዬ፣ ቀላየት ነብረ እብ ደረጀት እዲነ ክምሰል ወሰከ ፋኦ ሐበረት። ምን አርእስ ለአክባር፣ እት ተፋሲል ለአክባር። እድንያይት አምዕል አወልድ አንሳት እብ ደረጀት ወጠን ዲብ አስመረ ትዘከረት። ተፋሲሉ ምን መንሱራ ዑስማን። 8 ማርስ፣ እድንያይት አምዕል አዋልድ አንሳት፣ መትዓታቅ አዋልድ አንሳት እግል ዐማር እት ሐንቴ ለትብል ስቅራት፣ ዮም 8 ማርስ እብ ደረጀት ወጠን ዲብ ሐረት ኤክስፖ ትዘከረት። ዲብላ ውቁላም ሰብ ሰልጠት ሕኩመት ወጀብሀት ለሐድረው ዲባ መናሰበት ለትቀደመት ከሊመት ማሕበር፣ 8 ማርስ ምስል ሓላት አቅሊም ወእድንያ እንዴ ትጻበጣ እት ረአስና ለገብአ የም አለቡ መታክል ወቅሎዕ ጻብኢት፣ እብ ውቅል ወጠንያይት ፈዛዐት ወመጋብሀት እንዴ አድዓፍና፣ ክምሰልሁማ ዲብ አዳለዮት አሳሲ በራምጅ ዐማር ቀሊል ለኢገአ መትቀዳም እንዴ አርኤና፣ ዲብ ምዕራፍ ሐዳስ ዲብላ ንትዓዴ ዲባ ህሌና መርሐለት ትትዓየድ ሰበት ህሌት ፍንቲት ክም ወድያ ተሐበረ። ዲብ ዐግሎ ተዕሊም ክሉቅ ለሀላ መትወሰዕ አብካት፣ መሻረከት አዋልድ አንሳት ዲብ ክሉ ደረጃት ምስል ናይ ውላድ ተብዕን ዲብ ልትመሳወ ምጸቱ፣ ባርሀት ሩእየት ኤሪትርይን አዋልድ አንሳት ለለአርኤ ክምቱ፣ ዲብ አስረቶት ኤዝየት ለመድ ስጅልት ለህሌት ዐውተ ህዬ፣ አዋልድ አንሳት ኤሪትርያ እብ ፈዛዐተን ወውቅል መሻረከተን ለአከደያሁ ሕቁቃት ቃኑኒ ክምቱ ተውዴሕ ቀርባ። ለዒድ ዶር ኤሪትርይን አዋልድ አንሳት ዲብ ለትፈናተ መራሕል ንዳል እባ ለለአርኤ ዕፈፈን ዲብ ልትነየር፣ እግል ምናድሊን ምሔርበት ሀድየት ተሀየበት። እሊ ክእነ ዲብ እንቱ፣ አዋልድ አንሳት ስካን 13 ምዴርየት መዲነት አስመረ፣ እብ መናሰበት 8 ማርስ ጽበጥ ወጠንያይት ባንከት ደም እግል ልትረዘቅ፣ እት ዮም 5 ወእት ዮም 6 ማርስ 163 ኪስ ደም በርዐያ። እድንያይት አምዕል አወልድ አንሳት እብ ደረጀት አቅሊም ግብለት በሐር ቀያሕ እት ዮም 8 ማርስ ዲብ መዲነት ዐሰብ እብ ናይረት ትዘከረት። ዲብላ መትዓታቅ አዋልድ አንሳት እግል ዐማር እት ሐንቴ ለልትብል ስቅራት ለገብአ፣ ዲብ ውሕዳት ጀብሀት ምፍጋር ጸሓይ ለህለ አዋልድ አንሳት ስካን ዐሰብ ለሻረከ ዲቡ አሴራር ሰላም ወዕፈፈን ለገረመ ዒድ፣ ሓክም አቅሊም ሰፊር መሐመድ ስዒድ መንታይ ክምሰልሁመ መስኡል መክተብ ጀብሀት ምፍጋር ጸሓይ ኮሎኔል ጸሃይ ወልዱ ለልትረከቦ እቶም ሰብ መዝ ሻረከው። መስኡለት ማሕበር ወጠን አወልድ አንሳት አሰይዳ ሩታ ተኪኤ ህዬ ልእከት ማሕበር ቀደመት። ሰፊር መሐመድ ስዒድ መንታይ እት ለሐልፈየ ልእከት አወልድ አንሳት ለኢሻርካ ተጠውር እግል ልትዐወት ክምሰል ቀሻመት ክምሰልቱ እንዴ አሸረ፣ እብ ሰበብ ባሊ ለመድ ምን አብካት እንዴ ኢልትዐንቀፋ እብለ ኦሮ እንክር፣ እምር ወምህነት እብ ኩሉ ጀዋንብ እግል ልትዐንደቀ እብለ ካልእ ጀህት፣ ክሉ እብ ለትወቀለ እግል ልትከደም ዲቡ ክምሰል ወጅብ አትፋቀደ። ዲብለ መናሰበት ዲብ ወጠንያይ እምተሓን ሳምናይ ፈስል ንቃጥ ሰኒ ለአምጸአ ወእብ መናሰበት 8 ማርስ ዲብለ ገብአ ጅግራታት ማዕሉማት ዓማ ለትዐወተያ ጃኢዘት ተህየበት። ፈርዕ ማሕበር ወጠን አዋልድ አንሳት እቅሊም ምግብ ምን ወርሕ ጁን ናይ ሰነት 2024 እስክ ወርሕ ፌብራይር ናይ ሰነት 2025 እብ ሰወገት መኪነት ለአድረሰየን አንፋሩ እት ዮም 6 ማርስ አድሐረ። ለደሩስ እብ ጅንሱ ናይ ሰልፍ ክምሰልቱ ለሐበረት መስኡለት ፈርዕ አሰይዳ ናዝሬት በይን፣ ዲብለ መጽእ ለፈግር በራምጃ መዓወነት ኩሎም ጀሀት እግል ኢትትፈንቴ ምነን ትፋኔት። ሙዲር ዓም ቅስም እዳረት ወማልየት አሰይድ ተወልደ ቀለተ እብ ጀህቱ፣ እብ ውቁል እስትሽሃድ ለትባጽሐት ደረጀት መትሰባል ዲብለ ትትሐዜ መርሐለት እግል ትትዐዴ ዶር ሸባብ እግል ልትወቀል ትፋና። እት ደንጎባ እግል ደራሰ ወዲብ በርናምጅ ዶሮም ለአግደው ጀሀት ወረቀት ሸሃደት ዲብ ትትሀየብ፣ ተእሪክ ወዶር አወልድ አንሳት ለለርኤ ዕፌ ፈን ትቀደመ። እሊ ክእነ ዲብ እንቱ፣ ማሕበር ወጠን አወልድ አንሳት አቅሊም ምግብ ምስል ማሕበር ሐካይም ኤሪትርያ መትዓዋን፣ ዲብ ሰረጣን ስጋት ርሕም ለረከዘ መሓደራት እግል አንፋሩ ነዘመ። እዳረት ምዴርየት አክርየ ህዬ፣ እብ መናሰበት 8 ማርስ እድንያይት አምዕል አዋልድ አንሳት እግል መስኩናም ደራሳ አትፋግዖት ወሰዳየት አላት ነዳፈት ወዴት። ዲብ ምዴርየት ድባርባ መናሰበት 8 ማርስ እብ ለገብአ ዒድ፣ እግል ፈዳብያት ደራሳ መትናየቲ ዲብ ልትሀየብ፣ እግል ሕጉዛት አዋልድ አንሳት ህዬ ሰዳየት ገብአት እለን። እብ አሳስ እሊ፣ ዲብ ድሩሰን ሰብ መሰል ሰኔት ለገብአያ፣ ዝያድ 90 ንቅጠት ለአምጸያ 16 ደራሰ ካልኣይት ደረጀት ጀዋዝ ዲብ ነስአ፣ እብ ሸቀለ ሕኩመት አዋልድ አንሳት ለትፋገረ ግሩሽ ወዐፍሽ እግል 38 ጀሀት፣ ክምሰልሁመ ሰብ ውዳይ ሰኔት መዋጥኒን ለትፋገረው ግሩሽ እግል ሰለስ ምስኩናም ምናድሊን አዋልድ አንሳት ካፈለት። መስኡለት መሕበር ወጠን አዋልድ አንሳት ዲብ ምዴርየት ድባርባ አሰይደ ትርሐስ አድረሶም እት ለአስመዐተ ከሊመት፣ መትዐታቅ አዋልድ አንሳት እግል ዐማር እግል ልስበቅ ዶር ናይ ክል መዋጥን ወጀሀት እግል ልትወቀል አትፋቀደት። መመቅርሐ ሽቅል አሰይድ ተክለማርያም ገብረየሱስ እብ ጀህቱ፣ እግል ሕጉዛት ጀሀት ሰዳየት ምን ግሩም ሰዋልፍ ሸዐብ ኤረትርየ ክምሰልቱ እንዴ አሸረ፣ አዋልድ አንሳት እብ አዋልድ አንሳት መራዐየት ለትገብእ እለን ዓኢላት ለትገብእ ሰዳየት እብ ለትወቀለት እግል ትትከደም ዲበ ክምሰልተ ህዬ ትፋነ። ፍቲ ድሩስ ሕሳብ ዲብ ደረሳ እግል ትስበቅ ለአመመ በርናምጅ ሕሳብ ክልቀታይ ህግያቱ እት ሐንተ ለትብል ስቅራት እት ዮም 7 ማርስ ዲብ አስመረ ሐረት መድረሰት መአንብተይት ወምግባይት ወካልኣይት ደረጀት ደንበ ሰመል ገብአ። መስኡል መድረሰት መምህር ነጋሲ ወልዱ እተ አስመዐ ከሊመት፣ ዲብ ምህሮ ሕሳብ ለልትርኤ ድዑፋት ደረሰ እግል ልስኔ እብ ደረጀት አቅሊም ለትፈናተ ወራታት ትገብእ ክምሰል ጸንሐ እንዴ አሸረ፣ ናይ በርናምጅ መዛክረት መዓወነት ዋልዴን ወመድረሰት እግል ትተረድ ዶር ክምሰል ቡ አፋመ። ዲብለ መናሰበት ዲብ ድሩስ ሕሳብ ለረከዘ ዕፌ እብ መስኡል ፈሬዕ ተዕሊም አቅሊም ምግብ መምህር በላይ ሀብተጋብር እፍትታሕ ገብእ ዲብ ህለ፣ ዲብ አወላይ ሰር ሰነት፣ ሰነት 2024 ወ25 ዲብ ሕሳብ ንቃጥ ውቁል ለአምጸው ምን ቀዳማይ እስክ ሰነት 11 ለደርሶ ደራሰ ጀዋእዝ ተሀየበ። እት ደንጎበ መምህር በላይ ዲብ ክለን መዳርስ ዲብ ሕሳብ ንቃጥ ሰኒ እግል ለአመጽኦ እብ ለትወቀለት እግል ልትከደም እንዴ አትፋቀደ፣ ፈርዕ ተዕሊም ለተትሐዜ ሰዳየት ክምሰል ወዴ አከደ። ዲብ ምዴርየት ድባርባ እት ዮም 7 ማርስ ሐቆ ዝህር ዲብ ኩብሪ መረብ ለጀሬት ብቆት ጸዲፍ መኪነት ኦሮት ነፈር ሞተ። ለብቆት ለጀሬት ዲባ ናይ ሽሕነት መኪነት ER 8 A 3906 ተርገት ለባ ሸሪከት ተዕዲን አስመራ ላተ ሲኖትራክ ትገብእ፣ ምን ሐልሐለ እስክ እምባደርሆ ትገይስ ክምሰል ዐለት እሙር ህለ። ምን ለጽዕናም ዲበ ለዐለው ክልኦት ነፈር ለኦሮት ዲብ መይት፣ ደማር ክቡድ ለጀረ ዲቡ ሰዋግለ መኪነት ህዬ ዲብ ለትወቀለ ሕክምና እስክ ስብዳልየት ኦሮታ ጋይስ ህላ። ዲብ መርከዝ ፖሊስ ምዴርየት ድባርባ ሙባሕስ ብቆት ትራፊክ አሰይድ ሙሴ ማሪቆስ እግል ኤሪና እተ ሀበየ ሐብሬ፣ ሰበብለ ብቆት ዲብ ብሑስ ምንመ ህለ፣ ለመኪነት ምን ኸጥ እንክር ድገለብ እንደ ፈግረት ዝያድ 30 ምትር ክምሰል ጸድፈት ሸርሐ። ሓይሳም ሙተቅብለትና አክባር ቀበት ዐድ ዲብ እል እንደ አትማምና፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ አምሪካ፣ ርኢስ ዶናልድ ትራምፕ ሐርብ ዩክሬን እግል ልብጠር እትፋቅ አብጠሮት ዘብጥ እስክ ልትባጻሕ፣ ዲብ ሩስያ ሐዳስ ደውረት መኔዕ ወሱክ ደራይብ እግል ሊዴ ክምሰል ቀድር ሕዙር ህለ። ለመኔዕ ብኑክ ሩስያ ለአመመ ክምሰልቱ፣ ርኢስ ትራምፕ እት ዮም 7 ማርስ ዲብ መሕበራይ ሰፍሐት ዲብለ ከትበዩ ክቱብ አከደ። ሩስያ እትለ መደት እለ ዲብ ዩክሬን ትወድዩ ለህሌት ህጁማት፣ እሊ ምስዳር እሊ እግል ልሕሰብ ክምሰል አትናየተዩ ለሐበረ ርኢስ ትራምፕ፣ ክልኢቶም ጀሀት ዲብ መደት ሐጫር ዲብ ዐግሎ ህድግ እግል ልቅረቦ ተሐሰበ። ሰክረተር ከዚነት አሜሪካ ስኮት ቤንስተንማ እት ዮም 6 ማርስ እለ ቀደመዩ ሸሬሕ፣ ቀደም እለ እብ እዳረት ጆ ባይደን ዲብ ሩስያ ለገብአ መኔዕ እግል ለአተላሌ ክምሰል ቀድር ጌማም ሃይብ ዐለ። ሕኩመት ሩስያ እብ ጀህተ፣ እግል ህድግ ሰላም ዱሊት ክምሰልተ እብ ትሉሉይ ምንመ ሐበረት፣ ምስል አሜሪከ ለህሌት ዕላቀት እግል ትስነ ላኪን፣ ዲብ ደውለታ ጋብእ ለህለ መኔዕ እግል ልትረፈዕ ትትሐሰብ ህሌት። አምሪካ ወሙሽተረካታ ምን ሰነት 2014 ወሐር ዲብ ሩስያ እብ አላፍ ለልትዐለብ መኔዕ ክምሰል ወደያ ተቃሪር ለሐብር። መኔዕ አምሪካ ወሙሽተረካታ ላተን ድወል ምውዳቅ ጸሓይ ምንላ ዲብ ሩስያ ወእቅትሳዳ ዲብለ ድወል ለለአተልያ ለሀለ መደረት ክምሰል ዘይድ ምስለ ሓለት ለቀርቦ መሐልሊን አልሐብሮ። ዲብ ሩስያ፣ ፍንጌ ቅዋት ሕኩመት ሐዳስ ወመኢደት ርኢስ ባሻር አልአሳድ ላቶም ሰለሐም ሐሽም እብላ ጀራ ደግሽ ሐዲስ ዝያድ 300 አብርያ ክምሰል ቀተለው ወሳእል እዕላም ሐበረየ። እብላ ዲብ ጋድሞታት በሐር ዲበ ህለ መዳይን አልዛቅያ ወጣርጡስ ለጀረ ሐርብ ምን ክልኢቱ ለጀህት 213 ዐስከሪ ክምሰል ቀተለው ልትሐበር ሀላ። እባ ልሳዕ ክም ኢሀድእ ልትሐበር ለህለ ሐርብ ብዝሓም ክምሰል ተሓክረው ወክቡድ ደማር ናይ ሙምተለካት ክምሰል ጀረ ናይ ቅሩብ መታቅብላት ለሐብሮ። ናይ ዶል ርኢስ ሱርያ አሕመድ አልሻርዓ እት ዮም 7 ማርስ እት ለቀደመዩ ሸሬሕ፣ ለሱላሓም ዲብ ቃኑን እግል ልቅረቦ ክምሰልሁመ መስኩበት ደውለት ወሰላም እግል ትትአከድ ክምሰል ከድም ገለድ በይአ። እሊ ሐርብ እሊ፣ ሕኩመት ባሻር አልአሳድ እተ ሐልፈ ወርሕ ኦገስት ምን ሰልጠት ሐቆ ለትነወከት፣ ምንላ ጀረ ሓላት ለዐበ ከሳር አዳም ለአጅረ ጋብእ ህለ። ሐርብ ሱርያ፣ ሰነት 2011 ምን ለእነብት ወሐር፣ ሐድ ሰር ሚልዮን ነፈር ክምሰል ቀተለው ወአምኣት አላፍ ክምሰል ጃርሐው፣ ክምሰልሁመ እብ ሚልዮናት ለልትዐለቦ እንዴ ትሸዕተረው፣ ዲብ መዐሳክር ላጅኢን እግል ልንበሮ ክምሰል ቀሰበው ተቃሪር ለሐብር። ወዲብ አክር፣ ዐውል ናብራ እብ ደረጀት እዲነ እተ ሐልፈ ወርሕ ፌብራይር ክምሰል ወሰከ ሙነዘመት ናብራ ወሐርስ ፋኦ ሐበረት። ዐውል እት ወርሕ ፌብራይር ምስል ለቀደሙ ለዐለ ወርሕ ዲብ ልትርኤ እብ 1.6 ምእታይት ምነ ሐልፈ ሰነት ዲብ ሕድ ለሸብህ ወርሕ ህዬ እብ 8.2 ምእታይት ክምሰል ወሰከ ለሙነዘመት እት አፍገረቱ ተቅሪር እት እምርት ህሌት። ፈርያት ስከር፣ ሐሊብ ወሐምሌ ቀላየት ለአርአ ክምሰልቱ ለለሐብር ተቅሪር፣ ዐውል ስከር እብ 6 ምእታይት፣ ፈርያት ሐሊብ እብ 4 ምእታይት፣ ናይ ሐምሌ ህዬ እብ 2 ምእታይት ወሱክ ክምሰል አርአ አሸራ። እሊ ክእነ ዲብ እንቱ፣ ዐውል ስጋ ምነ ሐልፈት ሰነት እብ 4.8 ምእታይት ውሱክ ህለ። እሊ ወሱክ እሊ፣ እብ ሰበብ ቀላየት ጣቀት ወመዋሰላት ክምሰልሁመ ለኢናስብ ሓላት ጀው ለመጽአ ክምሰልቱ ተሐበረ። ሓይሳም ሙተቅብለትና፣ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እድንያይት አምዕል አዋልድ አንሳት እብ ደረጀት ወጠን ዲብ አስመረ ትዘከረት። እድንያይት አምዕል አዋልድ አንሳት እብ ደረጀት አቅሊም ግብለት በሐር ቀያሕ ትዘከረት። ፈሬዕ መሕበር ወጠን አዋልድ አንሳት እዳረት አቅሊም ምግብ እብ ሰወገት መኪነት ለአድረሴን አንፋሩ አድሐረ። ምን አክባር ካርጅ ህዬ፣ ርኢስ ዶናልድ ትራምፕ ዲብ ሩስያ ሐዳስ ደውረት መኔዕ ወወሱክ ደራይብ እግል ሊዴ ክምሰል ቀድር ሕዙር ሀለ። ዲብ ሱርያ ፍንጌ ቅዋት ሕኩመት ሐዳስ ሱላሓም ሐሽም እብለ ጀረ ደግሽ ሐዲስ አብርያት ቀተለው። ወዲብ አክር ቀላየት ናብረ እብ ደረጀት እዲነ ክምሰል ወሰከ ፋኦ ሐበረት። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልታም ሀላ።